နိုင်ငံမှာ လူနီရပ်ကွက်ကို မှားယွင်းစွာ ဗုံး ကယ်ချခရီ လေယာဉ်မှူးနှစ်ယောက်ကို ရာဇဝတ်မှု စွဲချက်တင်ဆိုရေ သတင်တိအပြင် အရင်း အားကစား သတင်တိကိုလည်း တင်ဆက်ပီးလောက်ဖို့ ဟိပါရေ။ အဂု ယင်းဆုံး အနေနန့် အကို့ဘက်ထော ရဟိနီရေ သတင်တိကို တစ်ခေါက်လောက် ပြောပြ အာရက္ခ ပြည်သူပြည်သားအားလုံး သာယာစွာ ညစာပါရှင့်။ ကျွန်တော်တို့ အာရက္ခ Princess Media ၏ ညစာပါ သတင်း အစီအစဉ်ကနေ ပြန်လည် ကြိုဆိုလိုက်ပါတယ်။ 1386 ခုနှစ် တပေါင်း လပြည့်ကျော် 1 ရက် ခရစ်နှစ် 2025 ခုနှစ် မတ်လ 14 ရက် သောကြာနေ့ ညစာပါ သတင်း အစီအစဉ်ကိုလည်း ကျွန်တော် ဓညဦးနဲ့အတူ အကျွမ်း မေယုစင်ရို့က တာဝန်ယူ တင်ဆက်ပီးလောက်ဖို့စွာ ဖြစ်ပါရေ။ ဟုတ်ပါယို မမေယုစင်။ အေနီ ညစာပါ နားထောင်ကြရဖို့ ပြည်တွင်း သတင်းတိ ကတော့ခါ သံတွဲနဲ့ ဂွက အရေးပေါ်ရောက်နာ ဖြစ်နီရေ စစ်ဘေးရှောင်ရို့ကို အာရက္ခ ပြည်သူ့ ကျန်းမာရေးဌာနနဲ့ ငပလီကမ်းခြေ စုပေါင်း ပရဟိတ အဖွဲ့ရို့ အခမဲ့ ကွင်းဆင်း ဆေးကုသ ပီးနီပါရေ။ စစ်ကျန် မိုင်းတစ်လုံး တတ်နိုင်မိလို့ အမ်း ဒေသခံ တစ်ယောက် ခွေတစ်ဖက် ပြေးထွက်လာပါရေ။ အာရက္ခ ပြည်သူရို့ကို ဗုံးခို ကျင်းတိ စနစ်တကျ တူးထားခဲ့ဖို့ အာရက္ခ ပြည်သူ့ တော်လှန်ရေး အစိုးရ တိုက်တွန်း ဆိုရေ သတင်းရို့ ဖြစ်ပါရေ။ မမေယုစင်ဘက်ကို ရဟိနီရေ သတင်းတိကို လည်း တစ်ခေါက်လောက် ပြောပြ ပီးပါဗလား။ ဟုတ်ပါရေ ကို ဓညဦး။ အကျွမ်းဘက်ထော ရဟိနီရေ ပြည်ပ သတင်းတိ ကတော့ခါ ကချင်ပြည် ဟိ အကျဉ်းထောင်တိက ကျဉ်းသားတိကို စစ်ကောင်စီ လက်နက်ကိုင် ပနာ တိုက်ပွဲတိမှာ အသုံးပြုနီပါရေ။ ဒေါက်တာ နိုစင်သီဟမောင်ကို ထိုင်း Naresuan University က ဂုဏ်ထူးဆောင်ဘွဲ့ ချီးမြှင့်ခပါရေ။ တောင်ကိုရီးယား နိုင်ငံမှာ လူနီရပ်ကွက်ကို မှားယွင်းစွာ ဗုံး ကယ်ချခရီ လေယာဉ်မှူး နှစ်ယောက်ကို ရာဇဝတ်မှု စွဲချက်တင်ဆိုရေ သတင်တိ အပြင် အရင်း အားကစား သတင်းတိကို လည်း တင်ဆက်ပီးလောက်ဖို့ ဟိပါရေ။ အဂု ယင်းဆုံး အနေနန့် အကို့ဘက်ထော ရဟိနီရေ သတင်တိကို တစ်ခေါက်လောက် ပြောပြ ပီးပါဗလား။ သံတွဲနဲ့ ဂွ မြို့နယ်ရို့က အရေးပေါ် ရောက်နာ ဖြစ်ပွားနီရေ စစ်ဘေးရှောင်တိနဲ့ ဒေသခံ ပြည်သူရို့ကို အာရက္ခ ပြည်သူ့ ကျန်းမာရေးဌာနနဲ့ ငပလီကမ်းခြေ စုပေါင်း ပရဟိတ အဖွဲ့ရို့က အခမဲ့ ကွင်းဆင်း ဆေးကုသ ပီးလို့ ဟိရေလို့ ဒေသခံတိ ဘက်ကနေ သိရပါရေ။ အာရက္ခ ပြည်သူ့ ကျန်းမာရေးဌာနက ဆေးဝန်ထမ်းတိနဲ့ ငပလီကမ်းခြေ စုပေါင်း ပရဟိတ အဖွဲ့ရို့ ပူးပေါင်း ပြီးကေ ဖေဖော်ဝါရီ လ ဆန်းပိုင်းက စလို့ သံတွဲနဲ့ ဂွ မြို့နယ်က အရေးပေါ် ရောက်နာ ဖြစ်နီရေ စစ်ဘေးရှောင် ပြည်သူတိ အပြင် နေမကောင်း ဖြစ်နီရေ ဒေသခံတိကို ပါ တစ်ပတ်မှာ တစ်ကြိမ် ကွင်းဆင်း ဆေးကုသ ပီးနီစွာလို့ ငပလီကမ်းခြေ စုပေါင်း ပရဟိတ အဖွဲ့က တာဝန် ဟိလူ တစ်ယောက်က ပြောပါရေ။ စစ်ဘေးရှောင် ပြည်သူတိ အနေနန့် ဆေးဝါး ကုန်ဈေးနှုန်း မြင့်တက်မှုနဲ့တတူ စီးဖို့ မဟိစွာ အပြင် ခရီးစရိတ် မတတ်နိုင်စွာတိ ကြောင့် အခက် ကြုံနီရချင့် ကျန်းမာရေး စောင့်ရှောက် ခံရမှုပိုင်းမှာ အဆင်ပြေစေဖို့ ရည်ရွယ်ချက်နဲ့ အဂုပိုင် နေ့လှည့် ကွင်းဆင်း ဆေးကုသ ပီးနီစွာကို အာရက္ခ ပြည်သူ့ ကျန်းမာရေးဌာနက ဆေးဝန်ထမ်းတိ နဲ့တတူ ပူးပေါင်း လုပ်ဆောင် လာစွာလို့ သူက ဆိုပါရေ။ ပြီးခဲ့ရေ နှစ်ကုန်ပိုင်းက စလို့ သံတွဲနဲ့ ဂွ မြို့နယ်ရို့က စစ်ဘေးရှောင်တိ အပါအဝင် ဒေသခံ ပြည်သူတိမှာ အရေးပေါ် ရောက်နာ စတင် ဖြစ်ပွား လာစွာ ဖြစ် ပြီးကေ လဟိ အရေးပေါ် ရောက်နာ ဖြစ်ပွားနီသူ ဂွ မှာ 4000 ကျော်နဲ့ သံတွဲမှာ 2000 ကျော်လောက် ဟိနီရေလို့ သိရပါရေ။ ယင်း အရေးပေါ် ရောက်နာ ဖြစ်ပွားနီရေ ပြည်သူရို့ကို ငပလီကမ်းခြေ စုပေါင်း ပရဟိတ အဖွဲ့ အနေနန့် အာရက္ခ ပြည်သူ့ ကျန်းမာရေးဌာနနဲ့ ပူးပေါင်း ပြီးကေ တစ်ပတ်မှာ တစ်ကြိမ် တစ်ရက်မှာ လူနာ 150 နှုန်းနဲ့ အဖွဲ့လိုက် အဖွဲ့လိုက် ဆေးကုသ ပီးနီစွာလည်း ဖြစ်ပါရေ။ အလားတူ အာရက္ခ ပြည်သူ့ ကျန်းမာရေးဌာနနဲ့ ပူးပေါင်း ပြီးကေ အရေးပေါ် ရောက်နာ သေတိကို နေ့လှည့် စစ်တမ်း ကောက်ယူစွာ အရေးပေါ် ရောက်နာ နဲ့ ပတ်သက် ပြီးကေ ဆောင်ဖို့ ရှောင်ဖို့ အသိပညာ ပီး မျှဝေစွာတိ အပြင် ရောက်နာ ဖြစ်နီရေ လူတိ အတွက် လိုအပ်တေ ဆေးဝါးတိကို ဝယ်ယူ ပြီး ဖြန့်ဝေ ကူညီ ပီးလို့ ဟိနီရေလို့ လည်း အဆိုပါ အဖွဲ့က ပြောပါရေ။ အရေးပေါ် ရောက်နာ ရေ သောက်သုံးရေ မသန့်ရှင်းမှု ပတ်ဝန်းကျင် ညစ်ညမ်းမှုနဲ့ ပိုးမွှား အကိုက် ခံရ ခြင်းတိ ကြောင့် ဖြစ်ပွား လာခဲ့ ပြီးကေ ကောက်ခါ ရာက တဆင့် ကူးစက် မြန်ရေ ရောဂါ တစ်မျိုး လို့ ကျန်းမာရေး ဝန်ထမ်းတိက ပြောဆိုပါရေ။ သံတွဲ နဲ့ ဂွ အပါအဝင် ရခိုင်ပြည် ထဲက မြို့နယ် 10 ခုလောက် မှာ အရေးပေါ် ရောက်နာ ဖြစ်ပွားနီရေ စစ်ဘေးရှောင် ပြည်သူ ထောင်နဲ့ချီ ဟိနီ ပြီးကေ အာရက္ခ ပြည်သူ့ ကျန်းမာရေးဌာနက မြို့နယ်အလိုက် ကွင်းဆင်း ဆေးကုသ ပီးမှုတိ တစိုက်မတ်မတ် လုပ်ဆောင် လို့ ဟိနီကြောင်း ဒေသခံတိ နဲ့ စစ်ဘေးရှောင်တိ က ပြောပါရေ။ အမ်း မြို့နယ်မှာ မတ်လ 12 ရက်နေ့ နေ့ခင်းပိုင်းက အကြမ်းဖက် ဖဆစ် စစ်ကောင်စီတပ် ထောင်ထားခရေ စစ်ကျန် မိုင်းတစ်လုံးကို တတ်နိုင်မိ ရာက ပေါက်ကွဲမှု ဖြစ်လို့ ဒေသခံ တစ်ယောက် ခွေတစ်ဖက် ပြေးထွက်လာရေလို့ ဒေသခံတိ က ပြောပါရေ။ ခွေတစ်ဖက် ပြေးထွက်လာ ခရေ လူမှာ အမ်း မြို့နယ် ပြုတ်ကျင်း ရွာက ဦး ညီညီ 55 နှစ် ဖြစ်ပါရေ။ ဦး ညီညီ စွာ မတ်လ 12 ရက်နေ့ နေ့ခင်း 2 နာရီ လောက်မှာ လုံးရွာ ဟိုဘက်သို့ ထန်း ခွေလာရေ အခါ အရင်က အကြမ်းဖက် ဖဆစ် စစ်ကောင်စီတပ် ထောင်ထား ခရေ စစ်ကျန် မိုင်းတစ်လုံး ကို နင်းမိ ပနာ ပေါက်ကွဲ မှု ဖြစ်ပွား ခရေ လို့ ဒေသခံ တစ်ယောက် က အာရက္ခ Princess Media ကို ပြောပါရေ။ ယင်း မိုင်း ပေါက်ကွဲ မှု ကြောင့် ဦး ညီညီ ၏ ဘယ် ခြေ ထောက် မှာ ပြေး ထွက်လာ ခ ပြီးကေ မျက်နှာ တိ မှာ လည်း မိုင်းစ ကျ ပနာ ပြင်းထန် ဒဏ်ရာ ရလာရေ လို့ ဆိုပါရေ။ အာရက္ခ ပြည်သူ့ တော်လှန်ရေး အစိုးရ အနေနဲ့ လည်း အာရက္ခ ဒေသ အတွင်း မိုင်း နဲ့ စစ်ကျန် လက်နက် အန္တရာယ် ပညာ ပီး ဟောပြော ပီးတိ မိုင်း အန္တရာယ် ဆိုင်ရာ သတိပီး ဆိုင်းဘုတ် တိ မိုင်း အန္တရာယ် ဆိုင်ရာ အသိပညာ ပီး လက်ကမ်း စာစောင် ဖြန့်ဝေ စွာ တိ မိုင်း ရှင်းလင်းရေး လုပ်ငန်း တိကို အင်တိုက်အားတိုက် ဆက်တိုက် လုပ်ဆောင် လို့ ဟိနီပါရေ။ ဆက်လက်ပြီးကင် အာရက္ခတပ်တော် အပြီးသတ် သိမ်းပိုက် ထိန်းချုပ်ထားရေ အာရက္ခဒေသက မြို့ရွာတိမှာ မိမိရို့ နေအိမ်တိအတွင်း ပြန်လည် ဝင်ရောက် နေထိုင်နီရေ အာရက္ခပြည်သူရို့ အနေနန့် ဗုံးခိုကျင်းတိကို စနစ်တကျ တူးထားခဲ့ဖို့ အာရက္ခပြည်သူ့ တော်လှန်ရေး အစိုးရက တိုက်တွန်းမှုတိ ဆက်တိုက် လုပ်ဆောင်နီရေလို့ ဒေသခံ ပြည်သူရို့က ပြောပါရေ။ အကြမ်းဖက် စစ်ရှုံး စစ်ကောင်စီစွာ အဂု မတ်လ ပိုင်က စပနာ အာရက္ခဒေသက သူရို့ လက်လွတ် ဆုံးရှုံးခံရရေ မြို့ရွာတချို့ကို ရည်ရွယ်ချက်ဟိဟိ လေကြောင်းက ဗုံးကြဲ တိုက်ခိုက်မှုတိ အပြင် ဒရုန်း အသုံးပြု ဗုံးကြဲ တိုက်ခိုက်မှုတိကို ဆက်တိုက် ပြုလုပ် လာနီစွာ ဖြစ်ပါရေ။ အရေးပေါ် အသက်အန္တရာယ်နန့် ကြုံလာကင် ဝင်ပုန်းနီလို့ရအောင် အိမ်ထဲမှာ ဗုံးတွင်းတိ စနစ်တကျ တူးထားဖို့ အာရက္ခပြည်သူ့ တော်လှန်ရေး အစိုးရက မှာထားပါရေ။ အရင်ကလည်း အဂုပိုင် ညွှန်ကြားထားစွာတိ ဟိပါရေ။ ယကလည်း အဂုက သတိပေး နှိုးဆော်စွာတိ အပြင် ဆိုင်းဘုတ်တိ စိုက်ထူပျာ သေသေချာချာ တိုက်တွန်းထားစွာပါ။ အဂု စစ်ကောင်စီက တိုက်ပွဲနန့် မသက်ဆိုင်ရေ မြို့ရွာတိကို လေကြောင်းက ဗုံးကြဲ တိုက်ခိုက်မှုတိ ဆက်တိုက် လုပ်လာနီစွာ ကြောင့်လို့ ထင်ပါရေလို့ ဗုံးခိုကျင်းတိ တူးဖို့ အာရက္ခပြည်သူ့ တော်လှန်ရေး အစိုးရက ညွှန်ကြားထားစွာနန့် ပတ်သက်လို့ ကျောက်တော် မြို့ခံ တယောက်က Arakan Inside မီဒီယာကို ပြောဆိုထားစွာပါ။ ယပျိကေ အာရက္ခပြည်သူ့ တော်လှန်ရေး အစိုးရက အာရက္ခပြည်သူရို့ အနေနန့် လေကြောင်း အန္တရာယ်ကို အထူး သတိထား စောင့်ကြည့် နေထိုင်ဖို့လည်း မှာကြားထားရေလို့ ဆိုပါရေ။ လဟိ အာရက္ခတပ်တော် သိမ်းပိုက် ထိန်းချုပ်ထားရေ မြို့တိမှာ တိုက်ပွဲကာလက ဘေးလွတ်ရာကို တိမ်းရှောင်နီကတ်တေ အာရက္ခပြည်သူရို့ကို အာရက္ခတပ်တော်နန့် အာရက္ခပြည်သူ့ တော်လှန်ရေး အစိုးရက မိမိရို့ ဒေသ အတွင်းမှာ ပြန်လည် ဝင်ရောက် နေထိုင်ခွင့် ပြုထားစွာ ဖြစ်ပါရေ။ တဖက်မှာလည်း အာရက္ခဒေသမှာ အဆိုးဝါးဆုံး ရှုံးနိမ့်မှုတိနန့် ရင်ဆိုင်နီရရေ အကြမ်းဖက် ဖက်ဆစ် စစ်ကောင်စီစွာ အပြစ်မဲ့ အရပ်သား ပြည်သူရို့ကို ရန်သူပိုင် ပစ်မှတ်ထားပနာ လေကြောင်း အသုံးပြု ဗုံးကြဲ တိုက်ခိုက်မှုတိ ဆက်တိုက် ပြုလုပ်နီစွာ ကြောင့် မိမိရို့ မြို့ရွာတိ အတွင်း ပြန်လည် ဝင်ရောက် နေထိုင်သူ အာရက္ခပြည်သူရို့ အနေနန့် အာရက္ခပြည်သူ့ တော်လှန်ရေး အစိုးရ၏ ညွှန်ကြားချက်တိကို အထူး လိုက်နာ ဆောင်ရွက်ဖို့ လိုအပ်ကြောင်းလည်း ဒေသတွင်း စစ်ရေး လေ့လာသူ တယောက်က အကြံပြု ထားပါရေ။ လဟိ ရခိုင်မှာ အာရက္ခတပ်တော်စွာ ပလက်ဝဒေသ အပါအဝင် ရခိုင်က မြို့နယ် 15 ခုကို အပြီးသတ် သိမ်းပိုက် ရဟိ ထားပြီးကေ ယင်းမြို့ယင်းရွာဒေသတိမှာ အာရက္ခပြည်သူရို့ ပြန်လည် ဝင်ရောက် နေထိုင်နိုင်အောင် မိုင်းရှင်းလင်းရေးတိကို အင်တိုက် အားတိုက် လုပ်ဆောင် ပေးနီရေ အပြင် အဂုပိုင် လေကြောင်း အန္တရာယ် ဆိုင်ရာ သတိပေး နှိုးဆော်စွာတိနန့် ပြန်လည် ထူထောင်ရေး လုပ်ငန်းတိကိုလည်း အာရက္ခပြည်သူ့ တော်လှန်ရေး အစိုးရ အနေနန့် အင်တိုက် အားတိုက် လုပ်ဆောင် လို့ ဟိနီပါရေ။ ကောင်းပါပြီ ကို တင်ညာဦး။ အကျွမ်းပါတို့ ရဟိနီရေ ပြေပါ သတင်ꩻတိ ထဲက ယွင်စု တပုဒ် အနေနန့် ကချောင်ပြည် ဟိ အကျဉ်းထောင်တိက ကျိန်သော့တိကို စစ်ကောင်စီ လက်နက် ကိုင်ခိန်ပနာ တိုက်ပွဲတိမှာ အသုံးပြုနီပါရေ။ ကချောင်ပြည် မိုးညိုင်းနန့် ဗန်းမော် မြို့နယ်ရို့ ဟိ အကျဉ်းထောင်တိက ကျိန်သော့တိ ပြစ်ဒဏ်ကျ စစ်သားနန့် ရဲရို့ကို စစ်ကောင်စီက လက်နက် ကိုင်ခိန်ပနာ တိုက်ပွဲတိမှာ အသုံးပြုနီကြောင်း မြန်မာ နိုင်ငံလုံး ဆိုင်ရာ နိုင်ငံရေး အကျဉ်းသားများ ကွန်ရက် PPNM က အီန့ၣ် မတ်လ 14 ရက်န့ၣ်မှာ သတင်ꩻ ထုတ်ပြန်ထားပါရေ။ ကချောင်ပြည် အတွင်းက တော်လှန်ရေး ပူးပေါင်း တပ်ရို့နန့် တိုက်ပွဲ ဖြစ်ပွားနီရေ အကြမ်းဖက် စစ်ကောင်စီစွာ ဗန်းမော်နန့် မိုးညိုင်း မြို့နယ် ဟိ အကျဉ်းထောင်တိမှာ စစ်ရာဇဝတ်မှုတိနန့် နွယ်ရေ အကျဉ်းကျနီရေ အကျဉ်းသား တချို့ကို လက်နက် တပ်ဆင် ပေးပနာ ထောင် ခံစစ် ကောင်းတိ လုံခြုံရေး စောင့်ခိန်စွာတိ စစ်ကောင်စီနန့် တတူ ပူးတွဲ ခုခံမှုတိကို အတင်းအဓမ္မ အမိန့်ပေး လုပ်ခိန်လို့ ဟိနီကြောင်းလည်း ဖော်ပြထားပါရေ။ အလားတူ အကြမ်းဖက် စစ်ကောင်စီစွာ တိုက်ပွဲ ဖြစ်ပွားရေ နေရာတိက အကျဉ်းထောင်တိမှာ ဟိရေ အကျဉ်းသားတိကို လက်နက် ကိုင်ခိန်ပနာ တော်လှန်ရေး တပ်ဖွဲ့ရို့ကို ခုခံ တိုက်ခိုက်ဖို့ ပြင်ဆင်နီကြောင်းလည်း သိရပါရေ။ ယင်းအပြင် မြန်မာပြည် တဝန်းမှာ အီခုနှစ်အတွင်း အကျဉ်းထောင်တိက အကျဉ်းသားတိကို အတင်းအဓမ္မ လက်နက် ကိုင်ဆောင်ဖို့ ဖိအားပေး တိုက်တွန်းမှုတိကို ပိုပိုထောင်ထောင် ပြုလုပ်လို့ ဟိနီရေ စစ်တပ်အတွက် အကျဉ်းသားတိကို အင်အားဖြည့် ဖြည့်တင်းလာမှုတိကို ဆန့်ကျင် ကန့်ကွက်ကြောင်းလည်း မြန်မာ နိုင်ငံလုံး ဆိုင်ရာ နိုင်ငံရေး အကျဉ်းသားများ ကွန်ရက် PPNM က အသိပေး ထုတ်ပြန် ထားပါသေးရေ။ ဆက်လက်ပြီးကေ ဒေါက်တာ နိုစင် သီဟမောင် ကို ထိုင်း Naresuan University က ဂုဏ်ထူးဆောင်ဘွဲ့ ချီးမြှင့်ခပါရေ။ ထိုင်း မြန်မာ နယ်စပ် ဟိ ရီပွန်း အလုပ်သမားတိ အတွက် ဖွင့်ထားရေ မေဒို ဆေးခန်း တည်ထောင်သူ ဒေါက်တာ နိုစင် သီဟမောင် ကို ထိုင်း နိုင်ငံ မြောက်ပိုင်း ဟိ Naresuan University က ဂုဏ်ထူးဆောင် ပါရဂူဘွဲ့ ချီးမြှင့်ခရေလို့ သိရပါရေ။ ဒေါက်တာ နိုစင် သီဟမောင် စွာ လူသား အကျိုးပြု လုပ်ငန်းတိကို လုပ်ဆောင်ရေ အပြင် လူမှု အသိုင်းအဝိုင်းမှာ ကောင်းမွန်ရေ အကျိုးတိ ဖြစ်ပေါ်စေရေ လုပ်ငန်းတိ လုပ်ကိုင်ရေ အတွက် ဂုဏ်ထူးဆောင် ပါရဂူ ဘွဲ့ကို ချီးမြှင့်ခစွာလို့ တက္ကသိုလ်က ထုတ်ပြန်ထားပါရေ။ ဆု ချီးမြှင့် အခမ်းအနားကို ကုန်ခရေ မတ်လ 11 ရက်န့ၣ်က ပြုလုပ်ခပြီးကေ အဆိုပါ ဆုကို ထိုင်း ဘုရင့်တော်ဝင် မိသားစုက ဆု ချီးမြှင့် ခရေလို့ သိရပါရေ။ ဒေါက်တာ နိုစင် သီဟမောင် စွာ ကယန်း တိုင်းရင်း သူ ဖြစ်ပြီးကေ 1988 အရီ အခါက မြန်မာ စစ်တပ်၏ ရက်စက် သတ်ဖြတ်မှုတိကြောင့် နယ်စပ်ကို တိမ်းရှောင် ထွက်ပြေးခပနာ စစ်ဘေးရှောင်တိနန့် ရီပွန်း အလုပ်သမားတိ အတွက် မေဒို ဆေးခန်း ကို တည်ထောင်ပနာ ကျန်းမာရေး စောင့်ရှောက်မှုတိ ပေးခစွာ လည်း ဖြစ်ပါရေ။ သူရေ အရင်ကလည်း ပညာရေး၊ ကျန်းမာရေး နန့် လူသား အကျိုးပြု လုပ်ငန်းတိ အတွက် ဆု ချီးမြှင့် ခံရပြီးကေ တောင်ကိုရီးယားက ချီးမြှင့်ရေ ဂွင်ဂျူ လူ့အခွင့်အရေး ဆု ကိုလည်း ရဟိ ထားပါသေးရေ။ အရတပုဒ် အနေနန့် တောင်ကိုရီးယားမှာ လူနေရပ်ကွက်ကို မိုင်း အစ ဗုံးကြဲချခရေ လေယာဉ်မှူး နှစ်ယောက်ကို ရာဇဝတ်မှုနန့် စွဲချက်တင်ထားပါရေ။ တောင်ကိုရီးယားနိုင်ငံမှာ ကျည်အစစ်နန့် စစ်ရေးလေ့ကျင့်မှုတစ်ခုအတွက် ပြည်သူတိ နေထိုင်ရာ နေရာတချို့ကို မှားယွင်းစွာ ဗုံးကြဲချခဲ့ရေ လေတပ်လေယာဉ်မှူး နှစ်ယောက်ကို တောင်ကိုရီးယားက ရာဇဝတ်မှုနန့် မတ်လ 11 ရက်နေ့မှာ တရားစွဲဆိုလိုက်တေလို့ ထုတ်ပြန်ထားပါရေ။ ဖြစ်စဉ်ကရိုခါ မတ်လ 5 ရက်နေ့က မြောက်ကိုရီးယားနန့် နယ်စပ်အနားမှာ တိုက်ရိုက်ပစ်ခတ်မှု လေ့ကျင့်ရေးအတွက် တောင်ကိုရီးယား တိုက်လေယာဉ်နှစ်စီးစွာ လမ်းညွှန်မပါရေ ဝေဟင်ကနေ မြေပုံ ပိုက်ဗုံး ရှစ်လုံးကို ပစ်လွှတ်ခစွာမှာ လူအများနေထိုင်ရေ ဖိုချွန်မြို့ဟိန်း ရွာတစ်ရွာတွင်းကို ကျရောက်ပေါက်ကွဲခဲ့ရေအတွက် မြန်မာပြည်သား တစ်ယောက်အပါအဝင် အရပ်သားပြည်သူ 29 ယောက် ထိခိုက်ဒဏ်ရာရမှုတိ ဖြစ်ပေါ်ခဲ့ပါရေ။ အဆိုပါဖြစ်စဉ်နန့် ပတ်သက်လို့ ကာကွယ်ရေးဝန်ကြီးဌာန စုံစမ်းစစ်ဆေးရေးဌာနက လေယာဉ်မှူး၏ ပိုက်မက်အိုးတစ်နစ်တိစွာ မှားယွင်းစွာ ထည့်သွင်းမှုတိကြောင့် မတော်တဆဖြစ်ခဲ့ရေ အကြောင်းအရာတစ်ခု ဖြစ်တေလို့ အတည်ပြုခဲ့ပြီးကေ အရပ်သားပြည်သူတိအပါအဝင် အဆောက်အအုံတိ ပျက်စီးခဲ့မှုတိကြောင့် ၎င်းလေယာဉ်မှူး နှစ်ယောက်ကို ရာဇဝတ်မှုနန့် တရားစွဲဆိုလိုက်တေလို့ ဖော်ပြထားပါရေ။ ယင်းဗုံးကြဲချခဲ့ရေ လေယာဉ်မှူးနှစ်ယောက်စွာ မတ်လ 10 ရက်နေ့ကနေ 20 ရက်နေ့ထွာ ကျင်းပနေရေ တောင်ကိုရီးယားနန့် အမေရိကန်စစ်တပ်ရို့ ပူးတွဲစစ်ရေးလေ့ကျင့်မှုမှာ ပါဝင်ရေ တိုက်ခိုက်ရေးလေယာဉ်တိ ဖြစ်ပြီးကေ ၎င်းရို့မှာ ကျည်အစစ်ကို အသုံးပြုပနာ မဟာမိတ်တပ်နန့် အစမ်းလေ့ကျင့်မှုတိ ပြုလုပ်နေစွာ ဖြစ်ကြောင်းလေ့ တောင်ကိုရီးယားစစ်တပ်က ပြောဆိုထားပါသေးရေ။ ဟုတ်ပါယ မမေဦးစံ။ အခုတစ်ခါတော့ ကျွန်တော်တို့ အားကစားသတင်းတွေကိုလည်း တင်ဆက်ပေးကမ်းပါမယ်။ ဘရူနို ဖာနန်ဒက်စ်၏ ဟက်ထရစ်ဂိုးနန့် မန်ယူအသင်း ယူရိုပါလိဂ် ကွာတာဖိုင်နယ် တက်ရောက်လာပါရေ။ မန်ယူအသင်းစွာ ဒီနေ့ မိုးထက်က ကစားခဲ့ရေ ရီးယယ် ဆိုစီဒါတ် အသင်းနန့် ယူရိုပါလိဂ် 16 သင်းအဆင့် ဒုတိယအကျော့ပွဲစဉ်မှာ အသင်းခေါင်းဆောင် ဘရူနို ဖာနန်ဒက်စ်၏ ဟက်ထရစ် သုံးဂိုးနန့် ရီးယယ် ဆိုစီဒါတ် အသင်းကို ဂိုးပြတ် အနိုင်ရခဲ့ပြီးကေ နှစ်ကျော့ပေါင်းရလဒ် 5 ဂိုး 2 ဂိုးနန့် ယူရိုပါလိဂ် ကွာတာဖိုင်နယ်သို့ တက်ရောက်လာပါရေ။ ဒေပွဲစဉ်မှာ ရီးယယ် ဆိုစီဒါတ် အသင်းက ပွဲအချိန် 10 မိနစ်မှာ တိုက်စစ်မှူး အိုယာဇာဘဲလ်၏ ပယ်နယ်တီ သုံးဂိုးနန့် ဦးဆောင်နိုင်ခဲ့ကေလေ့ မန်ယူအသင်းက ဘရူနို ဖာနန်ဒက်စ်၏ ပွဲအချိန် 16 မိနစ်၊ 50 မိနစ်နန့် 87 မိနစ်ရို့မှာ သွင်းယူခဲ့ရေ ဟက်ထရစ်ဂိုးအပါအဝင် ပွဲအချိန် 91 မိနစ်မှာ ဘက်ကစားသမား ဒါလို၏ သုံးဂိုးတိနန့် ရီးယယ် ဆိုစီဒါတ် အသင်းကို ဂိုးပြတ် အနိုင်ရခဲ့ပါရေ။ ယူရိုပါလိဂ် 16 သင်းအဆင့်၏ ကျန်ရေပွဲစဉ်တိမှာ ဘီဘာအို၊ ဖရန့်ဖတ်၊ လာဇီယို၊ ဘိုဒိုဂျီလန့်၊ လီယွန်၊ ရိန်းဂျားနန့် စပါးအသင်းရို့ နောက်တစ်ဆင့်ကို တက်ရောက်ခဲ့ပြီးကေ ယူရိုပါလိဂ် ကွာတာဖိုင်နယ်အဆင့်မှာ စပါးနန့် ဖရန့်ဖတ်၊ ဘိုဒိုဂျီလန့်နန့် လာဇီယို၊ ရိန်းဂျားနန့် ဘီဘာအို၊ လီယွန်နန့် မန်ယူအသင်းရို့ တွေ့ဆုံနေခဲ့ပါရေ။ ယူရိုပါလိဂ် ကွာတာဖိုင်နယ်အဆင့်၏ ပထမအကျော့နန့် ဒုတိယအကျော့ပွဲစဉ်တိကို လာဖို့ ဧပြီ 10 ရက်၊ 11 ရက်နန့် 16 ရက်နေ့ရို့မှာ ယှဉ်ပြိုင်ကစားလာဖို့ ဖြစ်ကြောင်း သိရှိရပါရေ။ ဆက်လက်ပြီးကေ ကိုပန်ဟေဂင်ကို အနိုင်ယူပနာ ကွန်ဖရန့်လိဂ် ကွာတာဖိုင်နယ်ကို ချီစီ တက်ရောက်ခဲ့ပါရေ။ ယူရိုပါလိဂ် ကွန်ဖရန့်လိဂ် 16 သင်းအဆင့်မှာ ဒိန်းမတ်ကလပ် ကိုပန်ဟေဂင်အသင်းကို နှစ်ကျော့ပေါင်းရလဒ် 3 ဂိုး 1 ဂိုးနန့် အနိုင်ယူပနာ ချယ်ဆီအသင်း 8 သင်းအဆင့် ကွာတာဖိုင်နယ်ကို တက်ရောက်လာပါရေ။ ချယ်ဆီအသင်းစွာ 16 သင်းအဆင့် ပထမတစ်ကျော့မှာ ကိုပန်ဟေဂင်ကို 2 ဂိုး 1 ဂိုးနန့် အနိုင်ရခဲ့ပနာ ဒုတိယတစ်ကျော့ အိမ်ကွင်းမှာလေ့ 1 ဂိုး ဂိုးမရှိနန့် အနိုင်ရခဲ့ရေအတွက် နှစ်ကျော့ပေါင်းရလဒ် 3 ဂိုး 1 ဂိုးနန့် နောက်တစ်ဆင့်သို့ တက်ရောက်ခဲ့စွာ ဖြစ်ပါရေ။ 8 သင်းအဆင့် ကွာတာဖိုင်နယ်ကိုရိုခါ ချယ်ဆီအသင်းစွာ ပိုလန်ကလပ် လီဂီယာ ဝါဆို အသင်းနန့် တွေ့ဆုံနေပါရေ။ ဒေရာသီ ကွန်ဖရန့်လိဂ် ကွာတာဖိုင်နယ်ပွဲစဉ်ကိုရိုခါ လာဖို့ ဧပြီလ 10 ရက်နေ့ ကစားလာဖို့ ဖြစ်ပါရေ။ ဟုတ်ပါယ မမေဦးစံ။ နောက်ဆုံးတစ်ပုဒ်အနေနဲ့ အမျိုးသမီးလိဂ်ဖလားဖိုင်နယ်ကို ဂီရိုရီတန် လွှဲချော်ပါယင်း ဆိုရေ သတင်းပါ။ အမျိုးသမီး စူပါလိဂ်ကလပ် ချယ်ဆီအသင်းစွာ မတ်လ 15 ရက်နေ့မှာ မန်စီးတီးအသင်းကို လက်ခံကစားဖို့ ဟိန်းရေ အမျိုးသမီးလိဂ်ဖလားဖိုင်နယ်ပွဲစဉ်ကို အသင်း၏ ကွင်းလယ်ကစားသမား ဂီရိုရီတန် လွှဲချော်ဖို့ ဟိန်းရေလို့ ချယ်ဆီနည်းပြ ဆိုနီယာ ဘော့ပက်စတာက မတ်လ 13 ရက်နေ့မှာ အတည်ပြု ပြောကြားခဲ့ပါရေ။ ဂီရိုရီတန်စွာ ခရစ်ယာန်ဝိုင်း အရာတန်ရာကြောင့် အချိန်အကြာကြီး အနားယူရပါဖို့ ဒေမတ်လထဲမှာတော့ ပါဝင်ကစားဖို့ မသေချာပါလို့ ချယ်ဆီနည်းပြက ဆိုပါရေ။ နော်ဝေလာရီဆန် ကွင်းလယ်ကစားသမား ဂီရိုရီတန်စွာ အသင်းနန့်တတူ လေ့ကျင့်ရေးမှာ ခရစ်ယာန်ဝိုင်း အရာတန်ရာ ရဟိန်းခဲ့စွာ ဖြစ်ပနာ မန်စီးတီးကို လက်ခံကစားဖို့ ဟိန်းရေ အမျိုးသမီးလိဂ်ဖလားဖိုင်နယ်ပွဲစဉ်ကို လွှဲချော်လာဖို့စွာလေ့ ဖြစ်ပါရေ။ ချယ်ဆီအသင်းအနေနန့် အဓိက ကြယ်ပွင့်ကစားသမားတိ ဖြစ်ခဲ့တဲ့ ဂီရိုရီတန်အပါအဝင် ကီရာ ဝေါ့ချ်၊ ဂါမာနန့် အမ်ပိုမီရို့ မပါဝင်ဘဲ မန်စီးတီးအသင်းကို ရင်ဆိုင်ကစားရဖို့ ဖြစ်ပနာ လာဖို့အပတ်မှာလေ့ UEFA ချန်ပီယံလိဂ် ကွာတာဖိုင်နယ် နှစ်ကြိမ်နန့် အမျိုးသမီး စူပါလိဂ်ဖလား တစ်ကြိမ်ကို မန်စီးတီးနန့် ရင်ဆိုင်ကစားရဖို့ ဟိန်းကြောင်း သိရပါရေ။ ဟုတ်ပါရေ။ ဒေနေ့အတွက် သတင်းတိကိုရိုခါ အကျွန်ုပ် မောင်နှမနှစ်ယောက်က တာဝန်ယူတင်ဆက်ပေးခဲ့စွာ ဖြစ်ပါရေ။ အကျွန်ုပ် အာရကန် ပရင်စက်မီဒီယာက ထုတ်လွှင့်နေရေ သတင်းအစီအစဉ်တိကို မိုးထ 8 နာရီနန့် ညစာ 8 နာရီရို့မှာ တယ်လီဂရမ်ချန်နယ်အပြင် ယူကျုပ်၊ ဖေ့စ်ဘွတ်၊ ဝက်ဘ်ဆိုက်ရို့မှာလေ့ ဝင်ရောက် ဖတ်ရှုနားထောင်နိုင်ပြီးကေ အန်ဒရွိုက်ဖုန်းတိအတွက် အာရကန် ပရင်စက်မီဒီယာ၏ အပလီကေးရှင်းကို Google Play Store မှာ download လုပ်ပြီးကေ နားထောင်နိုင်ပါရေ။ အာရက္ခ ပြည်သူပြည်သား မိတ်ဖက် ညီအစ်ကိုမောင်နှမ အပေါင်းတို့ ကျန်းမာရွှင်လန်း စိတ်ဝမ်းမြေ့ အေးချမ်းပြီးကေ လှိုင်း ကြုံတွေ့နေကြရတဲ့ အခက်အခဲ အကျပ်အတည်းတိကို တတူတူရင် ဆိုင် ကျော်ဖြတ်နိုင်ပနာ ရခိုင်တစ်မျိုးသားလုံး မျှော်လင့်နေတဲ့ လုံခြုံအေးချမ်း စင်ပေါ်ဝါဖြိုးတဲ့ အာရက္ခ အဖွဲ့ နိုင်ငံတော်ကြီးကို အမြန်ဆုံး ပိုင်ဆိုင်နိုင်ကြပါစေကြောင်း ကျွန်တော်တို့ Arakan Princess Media ညီအစ်ကိုမောင်နှမတို့က ဆုတောင်း မေတ္တာ ပို့သပေးလိုက်ပါတယ်။ သတင်းတိကို အစကနေ အဆုံးထိ နားထောင်ပေးခဲ့လို့လည်း ကျေးဇူးအများကြီးတင်ပါတယ်။